मामा तकारे टिके टेस्ट करी देखिल ଭଲ ଲାଗୁଥିବ ना म तमे आगे चाख ତତଲା ହେଇଯିବା A1 ହେଇଯିବ A1 पूरा पूरा A1 ସାଙ୍ଗମାନେ ମୋ ପୁଅର ବହୁତ ଚିକେନ ପ୍ରିୟ ଆଉ ତା ଫେଭରେଟ ହେଉଛି ଚିକେନ ଆଉ ମୋ ପୁଅ ସାଙ୍ଗରେ ଆସନ୍ତୁ ମିଶିକି ଖାଇବେ ଯାହାର ଚିକେନ ପସନ୍ଦ ଶୀଘ୍ର ଶୀଘ୍ର ଆସନ୍ତୁ। तो फ्रेंड्स एटा देखो हम चिकेन तकारी एटा हला दही बुंदी एटा हला हमर डालमा ଭାତ ଏଇଟା हां ମତେ ଭୋକ ଲାଗିଲାଣି ମୁଁ ଖାଉଛି। खाओ खाओ।